good morning. ଆପଣମାନେ କେନ୍ତା ଅଛନ୍? ଘରେ ଥିବେ, ମୁଇଁ ହେଲେ ଘରେ ଅଛେଁ। ଇଟା ଦେଖୁନ୍, ମୁଇଁ ଗାଧି ଗୁଧା କରି ବାହାରି ବୁରା କରି ବାହାରିଛେଁ, ପାଲଟିଛେଁ, ରାନ୍ଧମି ଯାଉଛେଁ। ଇହାଦେ ଅନ୍ଧାନ୍ ବସେଇ ଦେଇଛେଁ। ପହେଲାରୁ ନି ଗାଧି ପୂର୍ବରୁ ମୁଇଁ ଅନ୍ଧାନ୍ ବସେଇ ଦେସି। ଆଉ ଖରା ଦେଖୁନ୍ କେତେ ଯେ, କେତେ ହେଲାନ ଯେ। ଦେଖାମି ଚାଲୁନ୍ ଆମର୍ ବାରିଆଡ଼୍। ଘଣ୍ଟା ଖପା ହେଇଥିସି ନ ସବୁବେଲେ। ଆଉ ଦେଖୁନ୍ କେନ୍ତା ହେଇଛେ ବାରିଆଡ଼୍। ଏନ ଗଧା ବଡ଼ା କରସୁଁ। ଚାଲୁନ୍ ଦେଖାମି ଆପଣମାନଙ୍କୁ କେନ୍ତା ହେଇଛେ ଯେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଫ୍ରେଣ୍ଡକୁ ସେୟାର କରିଦେବେ, ଆଉ ଲାଇକ୍ ଗୁଟେ କରବେ, ଭଲ୍ ନାଇଁ ଲାଗ୍ବା ବୋଲେ କମେଣ୍ଟ କରବେ। ଚାଲୁନ୍ ଦେଖାମି କେନ୍ତା ଗଛ୍ ଦେଖ, କେ ଫୁଲ୍ ଗଛ୍ ଯେ ବତାବେ ଇଟା। ଦେଖୁନ୍ କେ ଫୁଲ୍ ଗଛ୍ ଯେ। ଇଆଡ଼େ ବେଶୀ ବଡ଼ ଫୁଲ୍ ଗଛ୍ ହେଟା ଅଛେ। ଦେଖୁନ୍ ଚୁଆଁ, ପାଏନ୍ ଯେ ପୁରା ଗୁର୍ଦୁ ପାଏନ୍ ବର୍ଷିଲେ କିନା ଗୁର୍ଦୁ ସେଟା ହେଇଯାଏସି, ବେଶୀ ପାଏନ୍ ହେଇଯାଏସି। ଆଉ ମୁଇଁ ନା କଚା ସମ୍ବଲପୁରୀ ହିଁ କହେସି, ଏନ୍ତା ଅଲଗା କଥା ତ ମୁଇଁ ନି ଜାନେ ଏତ୍କି ମୁଇଁ। ଦେଖୁନ୍ ଏଟା କର୍ଲା, ସେ କ୍ୟା ପୁଚୁଡ଼ି କର୍ଲା, କ୍ୟା କର୍ଲା ହେଟା କହେସନ୍ ଯେ ହେଟା ହେଇଛେ। ଦେଖୁନ୍ ଲାଟ୍ରିନ୍, ମାୟା ଗଛ୍, ବଢ଼ଲ୍ ଗଛ୍ ଏଟା ସବୁ ଅଛେ। ଇଆଡ଼େ ଦେଖୁନ୍ ଚାଷ୍ କରାହେଇଛେ। ଖୁରିନା କାଣା ଭଜା ଭଜି କରସୁଁ। ଦେଖୁନ୍ ମାୟା ଗଛ୍, ମାୟା ଖାଇଲେ ଏନ୍କେ ଖାଇ ଆସ୍ବେ, ଯେ ବି ମୋର୍ ଭିଡ଼ିଓ ଦେଖୁଛନ୍, ଦେଖୁନ୍। ମାୟା ଛୋଟ୍ ଛୋଟ୍ ହେଇଛେ, ବଡ଼୍ ହେଲେ ଭଲ୍ ଲାଗ୍ସି, କଷି କଷି ହେଇଛେ ଦେଖୁନ୍ ମାୟା। ଇଟା ଦେଖୁନ୍ କ୍ୟା ଫୁଲ୍ ଗଛ୍ ଯେନ୍ କହେସନ୍, ମନ୍ଦାର କ୍ୟା ଫୁଲ୍ ଗଛ୍ ଯେନ୍ କହେସନ୍ ହେଟା ହେ। ଆଉ ଇନ ହେଟା କୋସେ ଜଗା ହେଇଛେ, ଦେଖୁନ୍ ତାପି ଦେଇଛନ୍ ନି ହେବାର୍। ପରଦିନ ଫୁଲ୍ ଗଛ୍, ସରି, କଦେଲ୍ ରେ କୋସେ ଜଗେଇଥିଲେ। ଦେଖୁନ୍ କେନ୍ତା ହେଇଛେ ଆମର୍ ବାରିଆଡ଼୍ ଯେ। ସବୁଆଡ଼େ ଫୁଲ୍ ଗଛ୍ ଥିଲା, ଅଧା କାଟି ଦେଇଛନ୍, ଆମେ ଆଏଲା ଦିନ କାଟି ଦେଇଛନ୍ ଏଇଟା। ମାୟା ଗଛ୍ ଦୁଇ ଆଡ଼େ ଦୁଇଟା ଅଛେ ମାୟା ଗଛ୍। ବଢ଼ଲ୍ ଗଛ୍ ବି ଅଛେ। ଇଟା ଦେଖୁନ୍ ବିଲ୍ ହେ ଲାଟ୍ରିନ୍ ହେ। ଆଜି ମୁଇଁ କ୍ୟା ଭିଡ଼ିଓ ଛାଡ଼ମି ବୋଇଲି, ଆଉ ସର୍ଟ ଭିଡ଼ିଓ, ସାଧା ଭିଡ଼ିଓ ଛାଡ଼ି ଦେସି ବୋଇଲି। କେନ୍ତା ଲାଗ୍ବା ଯେ ବତାବେ, ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ଫ୍ରେଣ୍ଡକୁ ସେୟାର କରିଦେବେ। ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ମୁଇଁ ଟିକେ ଟିକେ ତୁତରେଇ ଯାଏସି, ଇଆଡ଼୍ ସିଆଡ଼୍ କଥା କହେସି, ମାଫ୍ କରବେ, କଥା କହି ନି ଜାନବାର୍ ବୋଲୁଥିବେ, ମୁଇଁ ହେନ୍ତା ନ କଥା କହେସି। ଆଉ ମୁଇଁ କଚା ସମ୍ବଲପୁରୀ କହେସି, ଜଣେ ଜଣେ ଏରା କରୁଥିବେ ପୁରା ଗାଁ ଗହଲିଟା ବୋଲୁଥିବେ, ମୁଇଁ କଚା ସମ୍ବଲପୁରୀ କହେସି। ଆଉ ଅଲଗା କଥା ତ କହି ନି ଆସେ ମତେ, କେନ୍ତା କରି କଥା ଲାଗ୍ସି ମୁଇଁ ବୋଲ୍ସି। ଆଉ ଦେଖି ଦେଖି ମୁଇଁ କହେସି ନ, କପି କାହାରିଟା ନି କରେ, ଲୋକ୍ କେନ୍ତା କହେସନ୍ ବୋଲି କହେସି ଏଇଟା। ଦେଖ୍ସି ଲୋକଟା ତାପରେ କହେସି ମୁଇଁ। ଆଉ ଦେଖୁନ୍ ଏଟା ମାଇପ୍ ଗୁଟେ ଘିନିଛେଁ। ମୋର୍ ଭଏସ୍ ଟିକେ ଟିକେ ଆସୁଥିଲା କିନା ବୋଲେ ଲୋକ୍ କହନ୍। କହେ ଆମର୍ ଇନର୍ ମେହେଜିନ୍, ସରି, କିଏ କିଏ ଦେଖୁନ୍, ଦେଖୁନ୍ ବୋଲେ କହେସନ୍, ଭାଉଜ ତମର୍ ଭଏସ୍ କେନ୍ତା ଟିକେ ଟିକେ ଆଏସି ବୋଲସନ୍। ବୋଲନ୍ ବୋଲେ ହେଟା ମାଇପ୍ ଗୁଟେ ଘିନି ପକାଲି। ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଏ ଘରେ ନା ବେଶୀ ବରଷ୍ ବି ନି ହେବାର୍ ତେ, 10 କେତେ ବରଷ୍ ହଉଛେ ଘର୍ ବନାବାର୍, ଯେନ୍ତା ହେଇଗଲାନ, ବେଶୀ ଧ୍ୟାନ୍ ନି ଦେଲେ ଘର, ବୋଲେ ହେନ୍ତା ହେଇଗଲା ଘର୍। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବୋଲେ ନା କହେବେ ଟିକେ ପ୍ଲିଜ୍, ଆନି କରବେ, କମେଣ୍ଟ ଟିକେ କହେବେ, କରବେ। ଆଉ ମୁଇଁ ନା ଭେଜିତା ମୁଇଁ ନି କରେ, ବୋଲେ ମନା ନି କରସି ଭେଜିତା ମୁଇଁ ନି କରବାର୍। ନି ଯାଏନ ଭେଜିତା ଦିନ, ଇନ ଭାଙ୍ଗୁଡ଼ା ନ ବୋଲସନ୍, ଇନ କେନ୍ ଯାତ୍ରା କାଣା ହେବା ବୋଲେ ଇଟା ଦେଖି ଯିମୁ। ଇନ ହେନର୍ ଭିଡ଼ିଓ ଆମକୁ ଆପଣମାନଙ୍କୁ ଦେଖାମି, ଭିଡ଼ିଓ ଛାଡ଼ମି ଦେଖବେ। ମୁଇଁ ନା ବେଶୀ କଥା ନି ଲାଗିପାରେ, ମତେ ଟିକେ କେନ୍ତା କରି ଲାଗ୍ସି, ଅଜବ୍ ଲାଗ୍ସି, ମୋର୍ ଟୋର୍ ଦୁଖାସି ବୋଲେ ବେଶୀ କଥା ଲାଗି ନି ପାରେ। ଆଉ ଚାଲୁନ୍, ଏତ୍କି ନ ମୋର୍ ଭିଡ଼ିଓ ଅଛେ, ବେଶୀ ତ ଭିଡ଼ିଓ ବନେଇ ନି ହେ। ଏତ୍କି ନ ମୋର୍ ଆଜିର ଭିଡ଼ିଓ ଥିଲା। ଆଉ କାଲି ଭିଡ଼ିଓ ନି ଛାଡ଼ିନ, କେନ୍ସି ଭିଡ଼ିଓ, କେ ଭିଡ଼ିଓ ବନାମି ବୋଇଲି, ଆଉ ଏଟା ଏ ଭିଡ଼ିଓ ସାଧାଟା ବନେଇ ଦେସି ବୋଇଲି, ଆଉ ବନେଇ ଦେଇଛେଁ ଏଟା। ଦେଖୁନ୍, ଟିକେ ଖରା ଟିକେ କରୁଛେ, କପଡ଼ା ତାପରେ ଶୁଖାମି ବୋଲେ ଚାଲୁନ୍ କପଡ଼ା ତ ଶୁଖାମି। ଆଉ ଆଜି ତ ବେଶୀ ଭିଡ଼ିଓ ବନେଇ ନି ହେ, କେବେ କେବେ ଯଦି ବେଶୀ ଭିଡ଼ିଓ ବନାମି ବଏଲେ ଦେଖବେ। ଆଜି କମ୍ ନ, ଲଙ୍ଗ୍ ଭିଡ଼ିଓ ନି ବନାଏ, ଟିକେ ନ ଭିଡ଼ିଓ ବନାମି ଏଇଟା। ଆଉ ପୂଜିତାର ତ ଦେଖିଲେ କେନ୍ତା ଲାଗଲା ଯେ, କେନ୍ତା କରି କଲି ଯେ। ମୋର୍ ଶଶୁରକେ ମୁଇଁ କଲି, ଆଉ ମୋର୍ ବାପାକେ ଘରକୁ କଲି ପୂଜିତା। ଆମର୍ ଘରେ ତ କିଛି ନି ହେବାର୍ ତେଲ୍, ହେଲେ ଦେଖିବେ, ଆର ବର୍ଷ ହେବା ବେଲେ ଦେଖିବେ। ଗୁଡ୍ ନ୍ୟୁଜ୍ କହେମି, ବତାମି। ଘରେ ଆମର୍ କିଛି ନି ହେବାର୍ ତେଲ୍, ଛୁଆ ପିଲା କିଛି ନାଇନ। ମୁଇଁ ସମକର ବଡ଼୍ ହେ, ଆଉ ସାନ୍ଟା ତ, ସାନ୍ଟା ଛୋଟ୍ ଅଛନ୍ ତେଲ୍, କେତେଗା, 8 କି 9 ପଢ଼ୁଛନ୍। ଦେଖାମି ହେମାନଙ୍କୁ ବି ଆପଣମାନଙ୍କୁ, କେନ୍ତା ଦିଶୁନ୍ ଦେଖିବେ। ଆଉ କେନ୍ କଥା ବେଡ଼ ବେଡ଼ ଦଉଛେଁ, କେନ୍ କେନ୍ କଥା ଭୁଲ୍ ହେବା ବଲେ କିନା ମୋର୍ ମା ଯେତେବେଲେ ମୋର୍ ବଡ଼୍ ସାନ୍ ଯେତେବେଲେ ଅଛନ୍ କିନା ମାଫ୍ କରବେ, ଯେତେବେଲେ ମୋର୍ ଭିଡ଼ିଓ ଦେଖୁଛନ୍। ଆଉ ବି ହେନ୍ତା ମୁଇଁ କଥା ଲାଗଲେ ଟିକେ ବେଲ୍ ବେଲ୍ ହେଇଯାଏସି, କେନ୍ତା ଲାଗିଯାଏସି ମତେ। କେଁ କଥା କହୁଛେ ଗା, କେଁ କଥା ଖରାପ୍ ଲାଗ୍ବା ଗା, ଗା ବଲସି ଆଉ କଥା କରସି, ଟିକେ ଡର୍ ଡର୍ ଲାଗ୍ସି। ଏତ୍କି ନ ମୋର୍ ଭିଡ଼ିଓ ରଖୁଛେଁ, ବାଏ।